ଜଣେ ଆଜ୍ଞା, ମୁଇଁ ଯେତେବେଲେ ପେଣ୍ଟିଂ ରୁମରୁ ଏଣ୍ଟ୍ରି କରବାକେ ଯାଉଥିଲି, କାଁ ବୋଇଲେ ଜାନିଛ? କାଁ ବୋଇଲେ ଲୋ? କାଁ ବୋଇଲେ ଗୋ? ଯେ ଆଜ୍ଞା, ଯାଉନ୍ ସାର୍ ଗୋଟେ କଥାଟେ ମତେ କହବାକେ ପଡବା। କାଇଁ କଥା ଲୋ? କାଣା କହବାକେ ପଡବା? କାଣା? ଯେ ଶିବ ଏବଂ ପାର୍ବତୀ ହଉଛନ୍ ଉଭୟ ପତି ପତ୍ନୀ। ହଁ, ହଁ। କିନ୍ତୁ ଶିବ ପାର୍ବତୀଙ୍କର ମନ୍ଦିର କାଁ ହେଲା ଯେ ଭିନ୍ନ ଭିନ୍ନ ହେଲା? ଭିନ୍ନ ହେଲା। ନନି ଲୋ। ଏବଂ ଯଦି ଜାଣିଥିବେ କହିବେ, ହଁ, ଯେ ଶିବ ମନ୍ଦିର ବା ମନ୍ଦିର ଗୁଡ଼ିକରେ ଅଶ୍ଳୀଳ ଫଟୋ ବା ମୂର୍ତ୍ତି ଗୁଡାକ କାଁ ହେଲା ଯେ ଟଙ୍ଗା କରାଯାଇଛି। ଯାହା ବି ଜାଣିଥିମା କହେମା। ହଁ, ହଁ। ନାଇଁ କେଁ? ଉଲଗ୍ନ ମୂର୍ତ୍ତି କାଁ ହେଲା ଯେ କରାଗଲା? ମାମୁଁ ଗୋ, ଆଗୋ ମାମୁଁ, ସେ ମନ୍ଦିର ମାନକେ ଉଲଗ୍ନ ମୂର୍ତ୍ତି କାଁ ହେଲା ଯେ କରାଗଲା? ଅଶ୍ଳୀଳ ବୋଇଲେ ଯେ ହେଟା। ନାଇଁ ଗୋ, ବୁଝି ନାଇଁ ପାର ତୁମେ ବୋଲୁଥିଲ। କେନେ ବୁଝୁଛେ ଖନ୍ଦଲା ତ, ଉଲେ ହେଇ ଯେ ମାସ କାଲ ପାଇଲା। ନନି ଲୋ। ଓ ବା! ଶୁଣିବ ହୋ ସାଧୁ ଜନ, ଧୀର ଦେଇ ମନ, ଯାହା ଜାଣିଥିବି ଆଜ୍ଞା କରିବି ବଖାଣ, ଯାହା ଜାଣିଥିବି ଆଜ୍ଞା କରିବି ବଖାଣ। ମାମୁଁ ଗୋ, ଶୁଣିବ ହୋ ସାଧୁ ଜନ, ଧୀର ଦେଇ ମନ, ଯାହା ଜାଣିଥିବି ଆଜ୍ଞା କରିବି ବଖାଣ, ଯାହା ଜାଣିଥିବି ଆଜ୍ଞା କରିବି ବଖାଣ। ମାମୁଁ ଗୋ, ଏ ତ୍ରେତୟା ଯୁଗର କଥା ଶୁଣ ମନ ଦେଇ, ରାମଚନ୍ଦ୍ର ଗଲେ ବାବୁ ବନବାସ ହୋଇ, ରାମଚନ୍ଦ୍ର ଗଲେ ମାମୁଁ ବନବାସ ସରି। ନନି ଲୋ, ଓ ଯେତେବେଳେ ସୀତା ମାତା ହରଣ ହୋଇଲେ, ଲଙ୍କାର ରାବଣ ତାଙ୍କୁ ହରିଣ ବୋଲିଲେ, ଲଙ୍କାର ରାବଣ ତାଙ୍କୁ ହରିଣ ନେଇଗଲେ। ନନି ଲୋ, ତ୍ରେତୟା ଯୁଗରେ ଯେତେବେଳେ ପ୍ରଭୁ ରାମଚନ୍ଦ୍ର ଭଗବାନଙ୍କର ସମେତ ମାତା ସୀତା ଦେବୀ ଏବଂ ଲକ୍ଷ୍ମଣଙ୍କର ସଙ୍ଗେ ସଙ୍ଗେ ଯାଇଛନ୍ତି ଯେତେବେଳେ ବନବାସ, ବନବାସ ଯାଇଛନ୍। ଦୁର୍ଗତବଶତଃ, ଦୁଃଖତବଶତଃ ଯେ ଦୁର୍ମତି ରାବଣ ଆସିକି ମାତା ସୀତାଙ୍କୁ ହରଣ କରିକି ନେଇଗଲା। ହରଣ କରିକି ନେଇଗଲା। ଯେ ଇ ସମୟରେ ରାମଚନ୍ଦ୍ର ଭାଳି ବସୁଛନ୍। ହଁ, ହଁ। ରାମଚନ୍ଦ୍ର ଭଗବାନ ଯେତେବେଳେ ଭାଳୁଛନ୍, କାଁ ବୋଇଲା? ଇ କଥାଟା ଦେବ ଦେବ ମହାଦେବ ବା ଶିବ ଜାଣିପାରିଲେ। ଜାଣିଗଲେ ଲୋ। ଯେ କଥାଟାକେ ଯେତେବେଳେ ତାଙ୍କର ମନେ ମନେ ଗୁଣି ହେଉଛନ୍ ଗୋ ମାମୁଁ, ପାର୍ବତୀ ଦେବୀ ପଚାରିଲେ ଯେ ତୁମେ କାହାର କଥାକେ ଗୁଣି ହେଉଛ? ଗୁଣି ହଉଛ। ତେଣୁ କରି କାଁ କହିଲେ ଶିବ ମହାଦେବ? ତମ ନୁ ଆର୍ କିଏ ବଡ଼ ଅଛେ ବୋଲୁଛନ୍? ତମ ନୁ ଆର୍ କିଏ ବଡ଼ ଅଛେ? କିଏ ବଡ଼ ଅଛେ? ତୁମେ ତ ଦେବ ଦେବ ମହାଦେବ। ହଁ, ହଁ। ତେଣୁ କରି ଦେବ ଦେବ ମହାଦେବ କହିଲେ, ମୋର ପ୍ରଭୁଙ୍କର କଥାକେ ମୁଁ ଟିକେ ଚିନ୍ତା କରୁଛି। ଚିନ୍ତା କରୁଛି। ଯେ ପଞ୍ଚବଟୀ ବନରେ ମାତା ସୀତାଙ୍କୁ ହରାଇ ଦେଇକିରି ସେ ବହୁତ ଦୁଃଖରେ ଅଛନ୍। ଦୁଃଖରେ ଅଛନ୍। ହେଟା ଭାବୁଛନ୍ ବାବା। ତେଣୁ କରି ପାର୍ବତୀ ଦେବୀ କାଁ କରିଛନ୍? କାଁ କଲେ ଲୋ? ଏ ନନି, ସେହି ସୀତା ମାତାଙ୍କ ରୂପକେ ଧରିକିରି ସେ ବଣକେ ପହଞ୍ଚିଛନ୍। ହଁ, ହଁ। ଆର୍ ତେଣୁ କରି ସେ ପାର୍ବତୀ ସୀତା ରୂପ କଲେ। ଆର୍ ପଞ୍ଚବଟୀ ବନ ଯାଇ ପ୍ରବେଶ ହୋଇଲେ, ପଞ୍ଚବଟୀ ବନ ଯାଇ ପ୍ରବେଶ ହୋଇଲେ। ମାତା ପାର୍ବତୀ ସିନେ ଭାବୁଛନ୍ ଯେ ରାମଚନ୍ଦ୍ର ଭଗବାନ ଚିହ୍ନି ନାଇଁ ପାରନ୍ ବୋଲି। ତାଙ୍କୁ ପରୀକ୍ଷା ନିମନ୍ତେ ଯାଇଛନ୍। କାଁ କଲେ ଲୋ? କିନ୍ତୁ ରାମଚନ୍ଦ୍ର ଭଗବାନ ଯେତେବେଳେ ଚିହ୍ନି ପରିଛନ୍, ହଁ, ହଁ। ତାଙ୍କୁ ସମ୍ମାନର ସହିତ ପ୍ରଣାମ କରିଛନ୍। ପ୍ରଣାମ କରିଛନ୍। ମାତା ସମ୍ମାନ ଦେଇଛନ୍। ମାତା ପାର୍ବତୀ। ତେଣୁ କରି କାଁ କରିଛନ୍ ଲୋ ବନି? କଲେ ଲୋ? ଏ ନନି। ଓ ବା! ତାଙ୍କର ମୁଖ ମଧ୍ୟ ତଳକେ ହେଇଯାଇଛି। ହଁ, ହଁ। ଇ ସମୟରେ ଦେବଦେବ ମହାଦେବ କାଣା କହିଲେ? କାଁ କହିଲେ ଲୋ? ହେ ପାର୍ବତୀ ଦେବୀ, ତୁମେ କି କର୍ମ କଲ? ମାତାଙ୍କ ରୂପକୁ ତୁମେ କେମନ୍ତେ ଧଇଲ? ମାତାଙ୍କ ରୂପକୁ ତୁମେ କେମନ୍ତେ ଧଇଲ? ତ ନନି ହୋ, ଓ କଲି ଲୋ। ଯେହେତୁ ପାର୍ବତୀ ଦେବୀ, ହଁ, ହଁ। ତୁମେ ମାତା ସୀତାଙ୍କ ରୂପକେ ଧରିଛ, କେତେବେଳେ ଧରିଛ? ଆଜି ଠାରୁ ତୁମେ ମୋର ମାତା ହେଇଗଲ। ଯେହେତୁ ସେ ଜାଗାରେ ରାମଚନ୍ଦ୍ର ଭଗବାନ ମଧ୍ୟ ତାଙ୍କୁ ଯେତେବେଳେ ପ୍ରଣାମ କରିଛ, ହଁ, ହଁ। ଏ ନନି, ଓ କଲି ଲୋ। ଦେବ ଦେବ ମହାଦେବ କହିଲେ, ହଁ, ବୋଇଲେ। ତୁମେ ଆଜି ମୋର ମାତାର ରୂପ ଧାରଣ କର। ମାତା ରୂପ ହୋଇଛ। ତେଣୁକରି ଆଜି ଠାରୁ ମୋର ମା ହେଇଗଲ। ମା ହେଇଗଲ। ଯେ ତୁମର ମନ୍ଦିର ଆଜି ଠାରୁ ମୋର ବାହାରେ ରହିବ। ବାହାରେ ରହିବା। ନାଇଁ କାଁ? ହଁ, ହଁ। ତେଣୁ କରି ତାଙ୍କର ମନ୍ଦିର ଭିନ୍ନ ହେଲା। ହଁ, ହଁ। ଦର୍ଶନ କରିବ ଆଜ୍ଞା ହେଲା। ତେଣୁ କରି ମନ୍ଦିର ଯେ ବାହାରେ ହୋଇଲା। ଶିବ ପାର୍ବତୀଙ୍କ ମନ୍ଦିର ଭିନ୍ନ ଭିନ୍ନ ହେଲା। ଶିବ ପାର୍ବତୀଙ୍କ ମନ୍ଦିର ଭିନ୍ନ ଭିନ୍ନ ହେଲା। ସୀତା ମାତାଙ୍କର ପୁଅ ଲବ ନା କୁଶ, ଏଇଟା କହୁଛୁ ଆଜ୍ଞା। ନନି ଲୋ, କାଁ ହେଲା ଏଥର? ବହୁତ କଥା ଜାନିଛ। ନନି ଲୋ। ଓ କଲି ଲୋ। ସେହି ଆଜ୍ଞାଙ୍କର ଚଳାପଥରେ ସର୍ବଦା ପୁଷ୍ପବୃଷ୍ଟି ବୋଲ ଆନନ୍ଦେ କବା। ହରି ବୋଲ। ରାଧା କୃଷ୍ଣ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ କରନ୍ତୁ ବୋଲ ଆନନ୍ଦେ କବା। ହରି ବୋଲ। ନନି ଲୋ। ଓ କଲି ଲୋ। ଏ ଭଉଣୀ। ଓ ବୋ। ହେଲେ ସେ ମନ୍ଦିରରେ ଲଗ୍ନ ମୂର୍ତ୍ତି କାଁ ହେଲା ଯେ ସ୍ଥାପନ କାଁ ହେଲା ଯେ ସ୍ଥାପନ କରାଗଲା? ହେଟା ତ ବୁଆ ଯେନ୍ ଚିତ୍ର ମାନେ ବୁଆ ଗୋ। କାଁ ହେଲା ଏଥର? ନାଇଁ ଗୋ, ଯେନ୍ ଡିଜାଇନ ହେଇଛେ ମା, ସେ ଚିତ୍ର ମାନେ। ମାମୁଁ ଗୋ। ତୁମେ ଭକ୍ତି କରସ କାଣା? ନାଇଁ ଗୋ, ମୁଇଁ ହେଟା ଦେଖନି ଯେ କହୁଛେଁ ପୁତା। ଯେ ଶିବ ମନ୍ଦିରକେ ଯାଏସ, ଭକ୍ତି କରବା ଲୋକ ଯାଏସନ୍। ନାଇଁ, ଭକ୍ତିରେ ଯାଏସି ଯେ ସେ ଡିଜାଇନ ମାନେ ଯେନ୍ ହେଇଛେ ହେଟା କହୁଛେଁ। ହେ ମନ୍ଦିର ଡିଜାଇନ? ହଁ ଗୋ, ସେ ଯେନ୍ ନାଇଁ, ସେ ଯେନ୍ ଫଟୋ ମାନେ, ମୂର୍ତ୍ତି ମାନେ କଟା ହେଇଛେ, ହେଟା କାହିଁ ଲାଗି ଗୋ? ଏ ବହୁ। ହଁ, ହଁ। କାହିଁକି ଉଲଗ୍ନ ମୂର୍ତ୍ତି କରାଗଲା ଲୋ? କହିଲା ଟିକେ ରୋଲ ବନି। ହଁ, ହଁ। ହେ ପଚାରି ଦେଲେ ହୋ ମତେ ହି ତ୍ରେତୟାର ସମାଚାର। ଆର୍ ପଚାରି ଦେଲେ ହୋ ମତେ ତ୍ରେତୟାର ସମାଚାର। ସାଧୁ ନର ହେ ଆଜ୍ଞା ସନ୍ଥ ନର। ନନି ଲୋ। ଓ କଲି ଲୋ। ଆର୍ ପଚାରି ଦେଲେ ହୋ ମତେ ତ୍ରେତୟାର ସମାଚାର। ପଚାରି ଦେଲେ ହୋ ମତେ ତ୍ରେତୟାର ସମାଚାର। ସାଧୁ ନର ହେ ଆଜ୍ଞା ସନ୍ଥ ନର। ନନି ଲୋ। ଓ କଲି ଲୋ। ଯେତେବେଳେ କାଣା ହେଇଛେ ଜାନିଛୁ ବନି ଲୋ? ହେଲା। ସୀତା ମାତାଙ୍କର ଗର୍ଭବାସ ଥିଲା। ହଁ, ହଁ। ଆର୍ ଇ ସମୟରେ ରଜକ ଏବଂ ରଜକୀଙ୍କର କଥାକେ ନେଇକି ରାମଚନ୍ଦ୍ର ଭଗବାନ କାଁ କରିଛନ୍? ସୀତା ଦେବୀଙ୍କୁ ବନକେ ପ୍ରେରଣ କରିଛନ୍। ପ୍ରେରଣ ବୋଲେ ପଠେଇ ଦେଲେ। ପଠେଇ ଦେଇଛନ୍। ଆହା। ମାମୁ ଗୋ, ଯେତେବେଳେ ପଠେଇ ଦେଇଛନ୍, କାଁ ହେଇଛେ ଜାନିଛ ଗୋ ମାମୁ? କାଁ ହେଲା ରେ ମା? ଆରେ ବାଲ୍ମୀକି ଆଶ୍ରମେ ଦେଖ, ମାମୁ ଗୋ, ସେହି ସୀତା ଦେବୀ। ବାଲ୍ମୀକି ଆଶ୍ରମେ ଦେଖ, ମାମୁ। ମୁଖ ସହି ସୀତା ଦେବୀ। ପୁତ୍ର ଏକ ଜନ୍ମ କଲେ। ସେହି ମହର୍ଷି। ମାମୁଁ ଗୋ, ସେହି ସୀତା ଦେବୀଙ୍କର ଗର୍ଭବାସ ଥିଲା। ହଁ, ହଁ। ଏବଂ ରଜକର କଳିକି ନେଇକିରି ରାମଚନ୍ଦ୍ର ଭଗବାନ ସନ୍ଦେହବଶତଃ ମାତା ସୀତାଙ୍କୁ ବନକେ ପ୍ରେରଣ କଲେ। ପଠେଇଦେଲେ, ତମେ ପଲାଅ ବୋଇଲେ। ତ କିଛି ଦିନ ପରେ ଯେତେବେଳେ ତାଙ୍କର ଗର୍ଭ ସମ୍ପୂର୍ଣ୍ଣ ହେଇଯାଇଛି, ହଁ। ମାତାଙ୍କର ଗର୍ଭରୁ ଗୋଟେ ପୁତ୍ର ସନ୍ତାନ ଜନ୍ମ ନେଇଛି। ତାର ନାଁ କାଣା ଲୋ? କିନ୍ତୁ ତାର ନାଁ କାଣା ଥିଲା? ହଁ, ହଁ। ବନି ଲୋ। ଓ କଲି ଲୋ। ଯେତେବେଳେ ରାମଚନ୍ଦ୍ର ଭଗବାନ ଏବଂ ସୀତା ଦେବୀଙ୍କର ପୂର୍ବରୁ କଥୋପକଥନ ଚାଲିଥିଲା, ହଁ। ଯେ ଇ ପୁତ୍ର ସନ୍ତାନଟା ଯଦି ଲବେ ହେବା, ତାହେଲେ ତାର ନାଁ ଲବ ଦେବା। ଲବ ଦେବା। ନାଇଁ କା? ହଁ, ହଁ। ତେଣୁକରି ସେ ସମୟରେ ତାଙ୍କର ମନବଶତଃ ଯେତେବେଳେ ଜନ୍ମ ନେଇଛେ, ତେଣୁକରି ସେ ପୁତ୍ର ସନ୍ତାନ ନାଁଟାକେ ସୀତା ଦେବୀ ମଧ୍ୟ ଲବ ବୋଲିକିରି ନାଁ ଦେଲେ। ଲବ। ନା ଲବ। ଇଏ ହଉଛେ ସୀତା ଦେବୀଙ୍କର ପ୍ରକୃତ ଜନ୍ମିତ ପୁତ୍ର। ହଁ, ହଁ। ମା, ଲବ କୁଶ ବେନି ଭାଇ କହେସନ୍ ଯେ। ଶୁଣ ପହେଲା। ହଁ, ହଁ। ନନି ଲୋ। ଓ କଲି ଲୋ। ଏ ବନି। ଓ, ଓ। ଆରେ ଏକ ଦିନେ ସୀତା ଦେବୀ ଦେଖ ମନେ ସ୍ନାନ ପାଇଁ ଋଷିଙ୍କ ପାଖରେ ଯାଇ ବନି ଲୋ ପହଞ୍ଚିଲେ ସେଠି। ତ ଦିନେ ସ୍ନାନ ପାଇଁ କାଁ କରିଛନ୍ ସେହି ମାତା ସୀତା? ହଁ, ହଁ। ବାଲ୍ମୀକି ଋଷି ଧ୍ୟାନରେ ବସିଛନ୍। ହଁ। ଏବଂ ତାଙ୍କର ଜଗେଇକିରି, ହଁ। ଲବକୁ ସେ ସ୍ନାନ ପାଇଁ ଯାଉଛନ୍। ଆହା। ମାତା ସୀତା ଦେବୀ କାଁ କରିଛନ୍? କାଁ କଲେ ଲୋ? କିଛି ଦୂର ଯାଇଛନ୍। ହଁ, ହଁ। ଏବଂ ତାର ପରେ ପରେ ମନେ ମନେ ଚିନ୍ତା କରିଛନ୍। କାଁ କଲେ? ଯେ ମୋର୍ ବାପା ତ ଧ୍ୟାନମଗ୍ନ ଅଛନ୍। ହଁ, ହଁ। ଯେ ମୋର୍ ପୁତ୍ର ସନ୍ତାନଟାକେ ଦେଖିବେ କି ନି? ନି ଦେଖିବେ କି ଦେଖିବେ ବୋଇଲେ। ତେଣୁକରି ସୀତା ଦେବୀ ଫେରି ଆସିଛନ୍। ହଁ, ହଁ। ଏବଂ ତାଙ୍କୁ ଉଠେଇ ନେଇକରି କୋଳ କରିଛନ୍। ସତେ ଲୋ। ଏ ବନି। ଓ ବା। ଆର୍ ଧ୍ୟାନ ଭଗ୍ନ ହେବା ପରେ ସେ ବାଲ୍ମୀକି ଋଷି ମନେ ମନେ ଚିନ୍ତା କଲେ ଅଘଟନ ଅଛି। ବହୁତ ଅଘଟଣ ଘଟିଗଲା। ହଁ, ହଁ। ଇ ଜାଗାରେ ଆମର ଝିଅ ତାର ପୁତ୍ର ସନ୍ତାନକେ ଶୋଇ ଦେଇକି ଯାଇଥିଲା। ଯେ ସେ ସନ୍ତାନଟା ନେଇନ ବୋଲି ଭାବିଲେ। ଆଜି ଯଦି ଆସ୍ମା ଆମର ଝିଅ କାଣା କହେବା? ହଁ ତ। ତେଣୁକରି ମନେ ଦୁଃଖ କଲି। ହଁ, ହଁ। ଏବଂ ବାଲ୍ମୀକି ଋଷିମାନେ ଯାହା ଚାହେଁସନ୍ ତାହା କରି ତାହା କରିପାରସନ୍। ନନି ଲୋ। ଓ କଲି ଲୋ। ତେଣୁକରି କାଁ କରିଛନ୍, ତାଙ୍କର କୁଶବଟରୁ ହଁ, ହଁ। ସେହି ଲବ ଭଳିଆ ଗୋଟେ ପୁତ୍ର ସନ୍ତାନଟାକେ ଜନ୍ମ ଦେଲେ। ଜନ୍ମ ଦେଲେ। ଏ ନନି। ଓ କଲି ଲୋ। କୁଶବଟରୁ ଯେହେତୁ ଜନ୍ମ ଦେଇଛନ୍, ହଁ, ହଁ। ସେ ପୁତ୍ର ସନ୍ତାନ ନାଁଟା କୁଶ ବୋଲି। କୁଶ ବୋଲି। ହଁ, ଇଟା ସେଟା। ଇଏ ହଉଛେ ବାଲ୍ମୀକି ଋଷିଙ୍କର ପୁତ୍ର, କିନ୍ତୁ ସେ ହଉଛେ ଅଯୋନି ସମ୍ଭୂତା ହେଇ। ହଁ, ହଁ। କିନ୍ତୁ ଲବ ହେଲେ ଯୋନିରୁ ଜନ୍ମ। ଯୋନିରୁ ଜନ୍ମ। ନାଇଁ କାଏଁ? ହଁ, ହଁ। ଇ ଅବିଶ୍ୱାସ ଥିଲେ ଦେଖ ରାମାୟଣ ଗ୍ରନ୍ଥ।